ຂໍອະນຸຍາດສຳຜັດຮ່າງກາຍ ໄຮໄລ ຜີເສື້ອລູກ ໄມ່ຕ້ອງເອົານິ້ວໂປ້ງ ເອົາຝ່າມື ເອົາກົ້ນລອຍຂຶ້ນ ໂນ້ມ ໂນ້ມຕົວເອງມາເຍີະໆ ແລ້ວກໍນັບ ບາດນີ້ລູກ ໄມ່ກົ້ມໜ້າ ມອງຕົວເອງໃນກະຈົກສວຍໆ ນິ່ງໄວ້ກ່ອນ ນິ່ງໄວ້ ໃກ້ໄຮໄລ ບໍລິເວນຕົງນີ້ ມັນຈະບັງຄັບເລືອດ ແລະ ຄວາມຮ້ອນຂຶ້ນສູ່ອຸ້ງເຊັ່ນກັນ. ໂອເຄ ແລ້ວກໍຖອຍຂາເລັກໆ ຖອຍຂາເລັກໆ ແລ້ວມືລົງໄປໃສ່ໜຶ່ງເສັ້ນ ເປີດປະຕູລົມເລັກໆ ໂນ້ມ ແລ້ວກໍນັບ ໜຶ່ງ ສອງ ສາມ ສີ່ ຫ້າ ນິ່ງໄວ້ ເສັ້ນເປີດປະຕູລົມໜຶ່ງ ຕົງນີ້ຍັງວິ່ງຂຶ້ນອຸ້ງເຊີງກາງເໝືອນເດີມ. ໂອເຄເນາະລູກເນາະ ເອົາ ເລື່ອນຂາໄປເລັກໆ ເລື່ອນໄປເລັກໆ ໄປໃສ່ກາງ ເສັ້ນເປີດປະຕູລົມ ນັບ ໜຶ່ງ ສອງ ສາມ ສີ່ ຫ້າ ເສັ້ນເປີດປະຕູລົມກາງ ຕົງນີ້ມັນຈະວິ່ງກະຈາຍເລືອດໄປທົ່ວຂາເດີລູກເດີ. ເອົາ ເລື່ອນໄປເລັກໆ ໃສ່ສີ່ ໃສ່ສີ່ ຍັງເປັນເສັ້ນ ຢ່າໃຫ້ໂດນຫົວເຂົ່າເດີລູກເດີ. ໂນ້ມນັບ ນິ້ວຊິດກັນແບບນີ້ລູກ ມັນຈະບໍ່ໄດ້ເຈັບມື ນິ້ວໜູແບະລົງມາຢ່າງນີ້ລູກ. ຖືກຕ້ອງ ຢ່າຄຸຍຊິອອກຈາກເບົາຊະບໍ່ເນາະ. ເອົາ ນັບລູກ ໜຶ່ງ ສອງ ສາມ ສີ່ ຫ້າ ສີ່ ເສັ້ນເປີດປະຕູລົມ ນິ່ງໄວ້ ບໍລິເວນຕົງນີ້ມັນຈະຮ້ອນເຂົ້າໃນຫົວເຂົ່າ. ບາດນີ້ລູກເອົາມືໄປໃສ່ເຂດສະທ້ອນ ເອົາມືໄປໃສ່ຕົງເຂດສະທ້ອນຂອງທ້ອງນ້ອຍ ແລະ ລຳໄສ້ໃຫຍ່ສ່ວນຕົງ ກ້າວຫົວເຂົ່າຂຶ້ນ ເອົາມືຂຶ້ນອີກນິດໜຶ່ງລູກ ເອົາຫົວເຂົ່າໃສ່ຕົງອຸ້ງເທົ້າລູກ. ຄົນສວຍ ຜູ້ໃດຮູ້ວ່າຜູ້ງາມ ເອົາຫົວເຂົ່າຂຶ້ນມາເໝືອນເພື່ອນ ຢ່າເບິ່ງໝູ່ລູກ ມອງເພື່ອນ ຖືກຕ້ອງ ເກັ່ງມາກ. ໄມ່ ເອົາຫົວເຂົ່າໃສ່ລູກ ເອົາຫົວເຂົ່າ ເອົາຫົວເຂົ່າວາງ ຖືກຕ້ອງ ນອນຢູ່ຊື່ໆ ຊຸມນອນນະ. ຢ່າກົ້ມໜ້າລູກ ຢ່າກົ້ມໜ້າ ມັນໄມ່ສວຍ ມອງຕົວເອງໃນກະຈົກ ໂນ້ມໄປແລ້ວກໍນັບ ໜຶ່ງ ສອງ ສາມ ສີ່ ຫ້າ ນິ່ງໄວ້. ບໍລິເວນຕົງນີ້ຈະເປັນເຂດສະທ້ອນ ຖ້ານວດເທົ້າຈະເປັນເຂດສະທ້ອນຂອງທ້ອງນ້ອຍ ແລະ ລຳໄສ້ໃຫຍ່ສ່ວນຕົງ. ຄົນທີ່ນອນຢູ່ຈະມີຄວາມຮູ້ສຶກວ່າປັ່ນປ່ວນຢູ່ໃນທ້ອງ ຖ້າເຂົາເຈົ້າຕົດ ຫຼື ຜາຍລົມ ເຮົາຕົດ ຫຼື ລູກຄ້າຕົດ ບໍ່ຕ້ອງຕົກໃຈ ບໍລິເວນຕົງນີ້ມັນຈະສະບາຍໃນຊ່ອງທ້ອງ. ເອົາ ເລື່ອນມືໄປໃສ່ຕົງກາງ ຍັງເປັນເຂດສະທ້ອນ ນິ້ວໂປ້ງໄມ້ຖາງລູກ ນິ້ວໂປ້ງໜີບ ຖືກຕ້ອງ ເກັ່ງມາກ. ໄປ ໂນ້ມໄປຫຼາຍໆ ໂນ້ມໄປອີກ ນັບ ໜຶ່ງ ສອງ ສາມ ສີ່ ຫ້າ ເຂດສະທ້ອນຂອງທ້ອງນ້ອຍ ແລະ ລຳໄສ້ໃຫຍ່ສ່ວນຕົງກາງ ແລ້ວກໍລົງໄປໃສ່ລອຍຫວາຍລູກ ຕົງນີ້ຈະປັ່ນປ່ວນໃນທ້ອງຢູ່ເໝືອນເດີມ ລອຍຫວາຍ ຊິດລົງໄປອີກນິດໜຶ່ງລູກ ເອົາມືລົງໄປອີກ ເອົາມືລົງໄປອີກ ຖືກຕ້ອງ. ເອົາ ໂນ້ມ ບາດນີ້ໂນ້ມ ຍົກຕົວຂຶ້ນ ນັບ ໜຶ່ງ ສອງ ສາມ ສີ່ ຫ້າ ເສັ້ນລອຍຫວາຍ ເອົາມືຄ້ຳແອວ ເອົາມືຄ້ຳແອວແບບນີ້ ເອົາສີ່ນິ້ວໄປທາງຫຼັງລູກ ຍົກຕົວຂຶ້ນ ເອົາຫົວເຂົ່າກົດລົງ ເອົາຫົວເຂົ່າກົດທີ່ເດີມ ກົດລົງໄປ ບອກວ່າ ຕົງລູກຄ້າຢາກໄດ້ ໜຶ່ງ ຫ້າເທື່ອລູກ ຕົງລູກຄ້າຢາກໄດ້ ສອງ ຕົງລູກຄ້າຢາກໄດ້ ສາມ ຕົງລູກຄ້າຢາກໄດ້ ສີ່ ຕົງລູກຄ້າຢາກໄດ້ ຫ້າ ນິ່ງໄວ້. ພີ່ທິບມາດູຊິ ເກັ່ງມາກ ພີ່ທິບເອີຍ ມາດູ ມາດູ ເກັ່ງມາກລູກ. ບາດນີ້ໄມ່ປ່ຽນເຂົ່າ ເລື່ອນຕົວໄປທາງພຸ້ນລູກ ເອົາຫົວເຂົ່າໃສ່ລອຍຫວາຍ ເອົາຫົວເຂົ່າຂຶ້ນໃສ່ລອຍຫວາຍ ເກັ່ງມາກລູກ ພີ່ທິບເກັ່ງມາກ. ໄມ່ລົງແຮງເດີລູກເດີ ແຖວນີ້ຈະເຈັບ ນັບ ໜຶ່ງ ສອງ ສາມ ຖ່າຍຕົງໂນ້ນເລີຍລູກ. ລອຍຫວາຍ ໄມ່ກົ້ມໜ້າລູກ ແມ່ຈະບໍ່ສວຍ ເກັ່ງມາກລູກ. ເອົາຫົວເຂົ່າລົງພື້ນກ່ອນ ແລ້ວກໍໄປໃສ່ເຂດສະທ້ອນ ໄປໃສ່ເຂດສະທ້ອນເດີລູກເດີ ໃສ່ເຂດສະທ້ອນ ກົດອີກແຮງເລີຍ ເຈັບກະຊ່າງນະເຈົ້າລູກ. ນັບ ໜຶ່ງ ສອງ ສາມ ສີ່ ຫ້າ ເຂດສະທ້ອນຂອງທ້ອງນ້ອຍ ແລະ ລຳໄສ້ໃຫຍ່ສ່ວນຕົງ ເຈັບມາກ ເຖິງມາກທີ່ສຸດ ໃຊ້ເຂົ່າລ່າງນວດ ອີ່ຫຼ້າຈຳວ່າ ໃຊ້ເຂົ່າລ່າງນວດເດີລູກເດີ. ເອົາ ໄປ ລົງໄປໃສ່ກາ ໃສ່ເຂດສະທ້ອນລູກ ເຂດສະທ້ອນ ແຖວນີ້ລູກຄ້າຈະປວດຕົດລູກ ເອົາ ກົດລົງເລີຍລູກ ກົດ ນັບ ໜຶ່ງ ສອງ ຍິ້ມແດ່ແມ່ເລົ່າ ມອງຕົວເອງໃນກະຈົກດູ. ບໍລິເວນຕົງນີ້ຄືເຂດສະທ້ອນຂອງທ້ອງນ້ອຍ ແລະ ລຳໄສ້ໃຫຍ່ສ່ວນຕົງ. ສີ່ ປ່ຽນເຂົ່າ ບາດນີ້ປ່ຽນເຂົ່າລູກ ປ່ຽນເຂົ່າ ປ່ຽນເຂົ່າ ໄປໃສ່ຕົງເສັ້ນເປີດປະຕູລົມ. ສີ່ ເອົາ ໂນ້ມ ຍົກຕົວຂຶ້ນ ຍົກຕົວຂຶ້ນສູງ ເຈັບກໍຊ່າງນີ້ລະ ຍົກຂຶ້ນ ຍົກຂຶ້ນ. ຄັນເຈັບກໍບໍ່ແມ່ນ ເຫັນຍັງ? ຖ້າເຈັບເຮົາກໍໄມ່ຫຍັງລູກ ເຮົາກໍໄມ່ຍົກ. ໂອເຄ ໂອເຄ ແຍ່ບໍ່ລູກ? ແຍ່. ນັ້ນ ນັບກ່ອນລູກ ນັບກ່ອນ ໜຶ່ງ ສອງ ສາມ ສີ່ ຫ້າ. ຖ້າເຈັບເຮົາໄມ່ກະເຍງ. ໂອເຄເນາະ. ເອົາຫົວເຂົ່າລົງລ່າງກ່ອນ ໄປກາງ ໄປກາງລູກ ໄປກາງ ໄປກາງ. ເອົາ ຫັດກະເຍງ ຍົກຂຶ້ນ ຍົກຂາຂ້າງນັ້ນຂຶ້ນລູກ ຍົກຫົວເຂົ່າຂຶ້ນ ສວຍມາກ ເກັ່ງ ເກັ່ງມາກລູກ ເກັ່ງມາກ. ຄັນເຈັບກໍບໍ່ຍົກແຄ່ນັ້ນເອງ. ອີ່ຫຼ້າຈຳໄວ້ ເບົາຫວານ ຄັນເຈັບອີ່ຫຼ້າກໍບໍ່ຍົກ. ໂອເຄ ເກັ່ງມາກລູກ. ເອົາໄປ ເອົາຫົວເຂົ່າລົງ ລົງພື້ນ ຕອດໆ. ເອົາໃສ່ຕົງໜຶ່ງ ໃສ່ຕົງໜຶ່ງ ຍົກຕົວຂຶ້ນ ຍົກຕົວຂຶ້ນສູງໆ ນັບ. ອີ່ຫຼ້າຕ້ອງລະວັງພວກເບົາຫວານແຄ່ນັ້ນເອງ ອີ່ຫຼ້າຢ່າລົງເລິກ. ໂອເຄ ເກັ່ງມາກ. ໄປໃສ່ໃກ້ໆ ໃສ່ໃກ້ໆ ໃກ້ໆ ໄຮໄລ ໃກ້ໆ ໄຮໄລ ໃກ້ໆ ໄຮໄລ ຂໍສາມເທື່ອ. ເອົາ ຍົກ ຍົກຂຶ້ນ ຍົກ ນັບບາດນີ້ລູກ ໜຶ່ງ ສອງ ສາມ ສີ່ ຫ້າ ໄຮໄລ ຮ້ອນເຂົ້າອຸ້ງເຊິງກາງ ຄັ້ງທີໜຶ່ງ. ລະວັງໜີບຊີ້ນຕອນນ້ອຍເຂົາເຈົ້າເດີລູກເດີ. ເອົາໄປ ຂຶ້ນ ນັບ ໜຶ່ງ ສອງ ສາມ ສີ່ ຫ້າ ໃກ້ໄຮໄລ ສອງ. ຫ້ວຍ ຈັກນຳເຮັດຫຍັງວະ ດຽວຄົນກໍຊິຮູ້ວ່າໄຮໄລຄືຫຍັງ. ເອົາໄປ ຍົກເທື່ອທີສາມ ໜຶ່ງ ສອງ ສາມ ສີ່ ຫ້າ ໃກ້ໄຮໄລ ສາມ. ມືຍັງຄ້ຳແອວຢູ່ ຢືນຂຶ້ນ ຢືນຂຶ້ນ ຢືນຂຶ້ນ. ເອົາຕີນເດີມຢຽບ ເອົາຕີນເດີມຢຽບໃກ້ໄຮໄລ ກະເຍງ ຫັດກະເຍງຕົວຂຶ້ນລູກ ຍົກຕົວຂຶ້ນ ນັບ ໜຶ່ງ ສອງ ສາມ ສີ່ ຫ້າ ໃກ້ໄຮໄລ ໜຶ່ງ. ຂໍສາມເທື່ອຄືເກົ່າລູກ ຂໍສາມຄັ້ງເໝືອນເດີມ. ໄປ ໜຶ່ງ ສອງ ສາມ ສີ່ ຫ້າ ໃກ້ໄຮໄລ ສອງ. ເນີ້ຍ ອີ່ຫຼ້າເອົາແຂນນີ້ໄປນວດພໍ່ກັບແມ່ກໍໄດ້ ເຂົ້າໃຈ? ໄປ ໜຶ່ງ ສອງ ສາມ ສີ່ ຫ້າ ໃກ້ໄຮໄລ ໄມ່ປ່ຽນຕີນ ເອົາຕີນລົງລ່າງກ່ອນ ໄປໃສ່ຕົງໜຶ່ງ. ອ້າວ ກະເຍງຂຶ້ນຄືເກົ່າລູກ ກະເຍງ. ອີ່ຫຼ້າກໍພິຈາລະນາເອົາເອງ ເຂົ້າໃຈຄວາມໝາຍ? ຖ້າເຈັບອີ່ຫຼ້າກໍບໍ່ຍົກ. ເອົາລົງໄປໃສ່ກາງ. ອັນນັ້ນໜ້າມຶນລູກ ອັນນັ້ນໜ້າມຶນແລ້ວ ອັນນັ້ນພິການແລ້ວ. ເອົາຕີນລົງລ່າງລູກ ເອົາຕີນລົງລ່າງກ່ອນ ໄປໃສ່ສີ່ ເອົາໄປໃສ່ສີ່ ຮອດສີ່ແລ້ວ ຮອດສີ່ແລ້ວ. ບໍ່ກະເຍງ ຄົນໃດກະເຍງໄດ້ຈຶ່ງຄ່ອຍກະເຍງ. ໂອເຄເນາະລູກເນາະ. ໄປ ໄມ່ໂນ້ມຕົວເອງມາເຍອະລູກ ຕັ້ງຕົວສວຍໆ ບຸກຄະລິກສວຍ. ໝໍນວດໂຮງຮຽນສວນສົມສັກ ກະເຈີງອຸດອນທານີຕ້ອງສວຍ. ໄມ່ປ່ຽນຕີນ ໄມ່ປ່ຽນຕີນ. ຖ້າໃສ່ນ້ຳມັນຈຶ່ງຄ່ອຍປ່ຽນຕີນ. ໂອເຄ ໂອເຄ. ຍໍ ຍໍເຂົ້າໜ້າ ໄມ່ລົງເຍອະ ເຈັບລູກ ເຈັບ. ຖ້າໃສ່ນ້ຳມັນຈຶ່ງປ່ຽນຕີນ. ບໍລິເວນຕົງນີ້ຈະເປັນເຂດສະທ້ອນຂອງທ້ອງນ້ອຍ ແລະ ລຳໄສ້ໃຫຍ່ສ່ວນຕົງ. ບໍ່ປ່ຽນຕີນ ເອົາຕີນລົງລ່າງກ່ອນລູກ ເອົາຕີນລົງລ່າງ ເອົາຕີນລົງລ່າງ ແລ້ວກໍໄປກາງ ໄປເຂດສະທ້ອນ. ເຮົາໄມ່ຕ້ອງນວດເຍອະລູກ ນວດເຍອະຄົນເມື່ອຍຄືໃຜ? ເຮົາ ແມ່ນບໍ່? ເນາະ. ໄປໃສ່ຕົງລອຍຫວາຍ ໄປໃສ່ຕົງລອຍຫວາຍ. ແລ້ວຫັນໜ້າລົງລ່າງ ຍົກປາຍຕີນຢຽບຕົງ ລູກຂາຢາກໄດ້ຫ້າເທື່ອ. ເອົາປາຍຕີນຂຶ້ນລູກ ຍົກປາຍເທົ້າຂຶ້ນລູກ ຍົກປາຍເທົ້າຂຶ້ນ. ໄມ່ຕ້ອງຢ່າງນີ້ລູກ ຍົກປາຍເທົ້າຂຶ້ນແຄ່ນີ້ ແລ້ວດັກລົງ. ຂາຕຶງ ຕົງລູກຂາຢາກໄດ້ ໜຶ່ງ ຕົງລູກຂາຢາກໄດ້ ສອງ ຕົງລູກຂາຢາກໄດ້ ສາມ. ບາດນີ້ເຮົາຈະຢຽບກັບຄືນ ຢຽບກັບຄືນໝ່ອງເກົ່າ ໄປລອຍຫວາຍ ໄປໃສ່ລອຍຫວາຍ ໃສ່ຕົງລອຍຫວາຍ. ໂອເຄ ແລ້ວກໍໄປໃສ່ຕົງເຂດສະທ້ອນ. ເອົາຕີນລົງກ່ອນລູກ ໄປໃສ່ຕົງເຂດສະທ້ອນ. ເຫັນຍັງ? ພໍເຮົາເລີ່ມເກັ່ງ ເຮົາກໍຊິເລີ່ມກົງລູກຄ້າເລັກໆ. ແມ່ນບໍ່ລູກ? ເນາະ. ໄປໃສ່ສີ່ ໄປໃສ່ສີ່ ລະວັງຫົວເຂົ່າເດີລູກເດີ ລະວັງຫົວເຂົ່າ ຢ່າຢຽບໃຫ້ຖືກຫົວເຂົ່າເດີລູກເດີ. ແລ້ວກໍຂຶ້ນໄປສີ່ບົນ ສີ່ບົນຫັດກະເຍງນຳລູກ ກາງຫັດກະເຍງລູກ ຫັດກະເຍງ ກະເຍງ. ຖ້າມັນເຈັບກໍຢ່າໄປກະເຍງ. ເອົາໄປ ຂຶ້ນໄປແລ້ວລູກ ຂຶ້ນໄປແລ້ວ ຂຶ້ນໄປຮອດໃກ້ໄຮໄລແລ້ວ. ພໍໄປເຖິງໄຮໄລ ພໍເຖິງໄຮໄລ ບາດນີ້ ເອົາຜ້າທີ່ວາງຢູ່ຕົງເອວ ເອົາຕີນລົງກ່ອນລູກ ເອົາຜ້າ ເອົາຜ້າຂຶ້ນໄປ ເອົາຜ້າຂຶ້ນໄປ ເອົາຜ້າ ເອົາຜ້າຕົວນີ້ຂຶ້ນໄປລູກ ນໍ ເບິ່ງດູ ຜ້າຫຍັງລູກ ຜ້າຫຍັງ? ນີ້ ເອົາຈັບ ຢືນຂຶ້ນລູກ ຢືນຂຶ້ນ ເອົາຢືນ ຢືນ ເອົາມືດ້ານທີ່ໄມ່ມີນາລິກາ ເອົາມືດ້ານໄມ່ມີນາລິກາ ໝູນຜ້າເລັກໆລູກ ຫົວເຮົາຊິນອກພື້ນ ໄມ່ຕ້ອງໝູນແບບນັ້ນລູກ ກຳຕົງປາຍໜ້ອຍໆ ໂນ ໄມ່ຕ້ອງເອົາເຍີະ ກຳໜ້ອຍໆ ແຂນຕຶງ ຢືນຕຶງໆ ຢືນຕົງໆ ອີ່ຫຼ້າ ເບິ່ງໝູ ເບິ່ງໝູ ໝູຫົວຕະມ້າ ໝູຫຍັງ ໂນ ອັນນີ້ພາອີ່ຫຼ້າເຮັດໄປ ນັ້ນນະ ເບິ່ງເຂົາເຈົ້າ ແຕ່ວ່າໜູຕ້ອງມ້ວນຜ້າໃສ່ນິ້ວ ມ້ວນຜ້າໃສ່ນິ້ວ ນິດໆ ບາດນີ້ເອົາມືດ້ານນີ້ງັດຫຼັງ ລູກໜູຢາກໄດ້ໄໝ? ຖ້າຢາກໄດ້ດີ້ ເອົາຕີນດ້ານໃກ້ໆໄປຢຽບຕົງໄຮໄລ ຢຽບຊິດໆ ເອົາ ຂາຕຶງ ດຶງນອນລົງ ຂາຕຶງລູກ ດຶງຂາຕຶງ ຂາໜູຕ້ອງຕຶງໃຫ້ໄດ້ລູກ ອີ່ຫຼ້າໜູຈັບຜ້າຂຶ້ນໄປອີກ ຈັບຜ້າຂຶ້ນໄປອີກ ອີ່ຫຼ້າ ຂາໜູມັນບໍ່ທໍ່ກັນ ໜູກໍເຮັດບໍ່ໄດ້ລູກ ໜູກໍດຶງຈັ່ງໃດໃຫ້ມັນທໍ່ກັນ ເອົາຈັກເບົ້າສະບໍ່ເນາະ ນັກຮຽນໂຮງຮຽນນີ້ ນັກຮຽນໂຮງຮຽນນີ້ມັນຕ້ອງມີສະໝອງລູກ ເອົາຂຶ້ນໄປອີກ ເອົາມືໜູຂຶ້ນໄປອີກ ມ້ວນ ບາດນີ້ບໍ່ມ້ວນ ນິ້ວໜູຊິຫົວນອກພື້ນ ມ້ວນໜ້ອຍໆ ມ້ວນໜ້ອຍໆ ເອົາ ເພື່ອທີ່ຈະດຶງໃຫ້ຕົວເອງແອ່ນ ເອົາມືງັດຫຼັງ ແລ້ວມອງໄປທາງມືດ້ານພຸ້ນ ຂາຕຶງລູກ ຂາຕຶງ ອີ່ຫຼ້າ ຂາຕຶງ ຂາດ້ານນີ້ຕຶງ ດຶງໄປຫຼາຍໆ ດຶງນອນໄປດ້ານຫຼັງ ດຶງຂາຕຶງນັ້ນນະ ເບິ່ງໝູລູກ ເບິ່ງໝູ ເບິ່ງໝູ ດຶງໄປ ມອງຂໍ້ສອກເຈົ້າຂອງ ມອງຂໍ້ສອກທາງພຸ້ນ ທາງພຸ້ນ ດຶງ ບາດນີ້ນັບ ບາດນີ້ລູກ ໜຶ່ງ ສອງ ສາມ ສີ່ ຫ້າ ຍືດໃຫ້ສະບາຍຕົວເຮົາໜຶ່ງ ເຮົາຫາຜ້າຊ່ອຍ ໂອເຄບໍ່ລູກ? ໂອເຄໄໝຄະຄົນສວຍ? ໂອເຄບໍ່? ໄປ ດຶງ ບາດນີ້ ດຶງ ຫັນໄປມອງຂໍ້ສອກຕົວເອງທາງພຸ້ນ ດຶງໄປເຍີະໆ ດຶງເຍີະໆ ຄັນບໍ່ຊັ້ນເຮົາຍົກແຂນຂຶ້ນຈັ່ງຊີ້ໄດ້ລູກ ຍົກແຂນແບບນີ້ໄດ້ ຍົກແຂນ ເຫັນເຂົາປະກວດບໍ່? ເຫັນເຂົາປະກວດໄໝລູກ? ເຫັນເຂົາປະກວດບໍ່? ເຫັນເຂົາປະກວດນະ ມັນເປັນຈັ່ງຊີ້ເດ້ລູກ ແມ່ນ ມັນຈະຢາກແບບນີ້ແມ່ນບໍ່? ມືລູກຕອນແລກຄື ດຶງອອກບໍ່? ທີ່ເຂົາປະກວດ ແຕ່ຂາໜູຕ້ອງຕຶງ ຂາຕົງນີ້ຕ້ອງຕຶງ ນັ້ນແຫຼະ ຄືມັນຈະເປັນລີລາ ນຶກເຖິງຄຳວ່າລີລາອອກບໍ່? ເປັນທ່ານວດຂອງລີລາ ໂອເຄ ລີລາວະດີລູກ ເຮົາຕ້ອງມີລີລາວະດີ ຟັງຄຳວ່າລີລາວະດີເດີລູກເດີ ລີລາວະດີເນ່ຍ ຈະລະງັບອາລົມທາງເພດ ເຂົາເຖິງມີຕົ້ນລີລາວະດີປູກໃນວັດ ເຫັນບໍ່? ຮ້ານນວດເຖິງຕ້ອງມີລີລາວະດີໃສ່ກະຖາງ ໃສ່ໃນໄອ້ທີ່ເປັນອ່າງໄວ້ນະລູກ ກິ່ນຂອງລີລາວະດີ ມັນຈະລະງັບອາລົມທາງເພດ ເອົາ ນອນຂວ້ຳລົງ ຊຸມນີ້ນອນຂວ້ຳ ນອນຂວ້ຳ ຂວ້ຳລົງ ຂວ້ຳ ເອົາຂວ້ຳ ຂວ້ຳໃຫ້ເຖິງຜ້າ ຂວ້ຳໃຫ້ເຖິງຜ້າ ເອົາຂວ້ຳມາ ຂວ້ຳຢືນໃສ່ຜ້າລູກ ອີ່ຫຼ້າຂວ້ຳມາເລີຍ ຂວ້ຳ ຂ້າມຂາມາ ເດີນໄປໃຫ້ເຖິງຜ້າລູກ ໄປເຖິງຜ້າ ໄປເຖິງຜ້າ ຈັບທີລະຂ້າງ ບາດທີນີ້ແຂນຕຶງ ຈັບທີລະຂ້າງ ແຂນຕຶງ ຢືນຕົງໆລູກ ເຖິງຜ້າ ອີ່ຫຼ້າ ເຈົ້າໜູບໍ່ມ່ວນ ລະວັງຫົວໜູນອກພື້ນ ເອົາ ໂນ້ມມາທາງຊ້າຍ ໂນ້ມໄປທາງຊ້າຍ ກະເຢງຕີນດ້ານນີ້ຂຶ້ນ ໂນ້ມ ໂນ້ມໄປຫຼາຍໆ ໃຫ້ໄມ່ບ້ຽວຫົວລູກ ຖ້າເຮົາຈະປະກວດ ເຮົາຈະຕ້ອງສວຍ ໄມ່ບ້ຽວ ຫົວຈະຕັ້ງຕົງລູກ ຫົວຈະໄມ່ບ້ຽວ ຖືກຕ້ອງ ແລ້ວກະບ້ຽວມາທາງນີ້ ເປັນຄັ້ງທີໜຶ່ງ ແລ້ວກະບ້ຽວໄປທາງພຸ້ນ ເປັນຄັ້ງທີສອງ ບ້ຽວມາທາງນີ້ ເປັນຄັ້ງທີສອງ ບ້ຽວໄປທາງພຸ້ນ ເປັນຄັ້ງທີສາມ ມາທາງນີ້ ເປັນຄັ້ງທີສາມ ເອົາຜ້າຄູນ ບາດນີ້ ເອົາຜ້າຄູນກັນແບບນີ້ ບາດນີ້ລູກເອົາມືຈັບຜ້າອັນລະຂ້າງ ເລື່ອນຕົວລົງໄປໃຫ້ເຖິງຫົວເຂົ່າ ເລື່ອນຕົວລົງໄປ ເລື່ອນລົງໄປ ໄມ່ເຍີະ ໄມ່ເຍີະ ຟັງເດີ ຕົງນີ້ມັນຈະເປັນແບບ ຖືກຕ້ອງ ໜູເລື່ອນລົງໄປອີກນິດໜຶ່ງລູກ ເລື່ອນລົງໄປອີກນິດໜຶ່ງ ດຶງ ບາດນີ້ ດຶງແລ້ວກະເງີຍໜ້າສຸດໆ ເງີຍໜ້າ ເງີຍໜ້າເຍີະໆ ດຶງໄປເລີຍລູກ ດຶງແອ່ນໄປຫຼາຍໆ ແຂນຕຶງລູກ ບໍ່ຕ້ອງຢ້ານຫຼຸດລູກ ຖ້າໜູດຶງຜ້າດີ ຖ້າໜູດຶງຜ້າໄມ່ດີ ມັນກໍຈະຫຼຸດ ທີນີ້ມັນຈະສະບາຍຕົວເອງນະລູກ ມັນຈະສະບາຍເອວ ມັນຈະສະບາຍເອວຕົວເອງ ຫາເດີລູກເດີ ຫາ ບາດນີ້ ຖ້າຈະລີລາ ບາດນີ້ ຖ້າຈະລີລາ ດຶງ ວຽງຂາໄປຂ້າງໜຶ່ງແບບນີ້ລູກ ດຶງວຽງ ວຽງ ດຶງຈັ່ງຊີ້ ດຶງວຽງ ແລ້ວກໍປ່ຽນຂາ ອັນນີ້ເຂົາຮຽກວ່າລີລາ ເຫັນຍັງ? ໂອບໍ່ລູກ? ໂອບໍ່? ໂອບໍ່? ເອົ້າ ສຳລັບລອບຄ່ຳ ສຳລັບລອບຄ່ຳເດີລູກເດີ ສຳລັບລອບຄ່ຳ ແມ່ຈະຂໍພັກຜ່ອນກ່ອນ ແມ່ຂີ້ຄ້ານ ແມ່ຂີ້ຄ້ານສອນແລ້ວ ມື້ອື່ນ ເອົາ ຟັງມື້ອື່ນເດີລູກເດີ ເອົາ ກຸ່ມນີ້ລຸກຂຶ້ນ ກຸ່ມນີ້ລຸກຂຶ້ນ ລຸກຂຶ້ນ ເອົາ ຢືນຂຶ້ນລູກ ຢືນຂຶ້ນ ຫົວໜ້າແກ້ງມາ ຫົວໜ້າແກ້ງມາພີ້ ເອົາສອງຄົນນີ້ໄປຢູ່ທາງຫຼັງ ຫົວໜ້າແກ້ງມາ ມື້ອື່ນເດີລູກເດີ ຫົວໜ້າແກ້ງອອກມາ ອີຫຼ້າໄປຢູ່ແຖວຫຼັງ ອີຫຼ້າຍັງບໍ່ເຂົ້າໃຈ ມື້ອື່ນເດີລູກເດີ ພรุ่ງນີ້ແມ່ຈະຕໍ່ໄທອອຍໃຫ້ ບໍ່ແມ່ນລູກຢືນເປັນສອງແຖວ ລູກຢືນເປັນສອງແຖວ ຢືນເປັນສອງແຖວ ພรุ่ງນີ້ແມ່ຈະຕໍ່ເປັນ ບໍ່ຕ້ອງມາບຽດເຂົາ ເຂົາຈະເບົາຊະບໍ່ເນາະ ຫຍັບລົງໄປ ຫຍັບລົງໄປແມ່ນ ຈັບແຂນກັນ ຈັບແຂນກັນ ເຂົາຈະເບົານັກຮຽນພີທິບຊະບໍ່ເນາະ ເຂົາຈະເບົານັກຮຽນພີທິບຊະບໍ່ເນາະ ພີທິບນີ້ ຮະ ເຂົາຈະເບົານັກຮຽນພີທິບຊະບໍ່ເນາະ ໂອເຄເນາະລູກເນາະ ເຮົາຕ້ອງເຂົ້າໃຈເສັ້ນ ແລະ ຈຸດ ອັນດັບແລກລູກຕ້ອງເຂົ້າໃຈໂລກຕ້ອງຫ້າມກ່ອນ ອ້າວ ເອົາໂລກຕ້ອງຫ້າມກ່ອນ ໂລກຕ້ອງຫ້າມ ທ່ອງດັງໆ ລູກທ່ອງດັງໆ ໄປແມ່ ໂລກຕ້ອງຫ້າມມີກີ່ໂລກລູກ? ມີກີ່ໂລກ? ອ້າວ ຄຸນຄູເວົ້ານຳ ຄຸນຄູ ໂນ ຫ້າມທຳທ່າເໝືອນຄົນປັນຍາອ່ອນ ຕ້ອງເຂັ້ມແຂງ ເອົາໄໝ? ໜຶ່ງ ດັງໆ ດັງກວ່ານີ້ ສີ່ ເຈັດ 10 ມອງກ້ອງ ຖ້າສອງມືເປີດກີ່ວິນາທີ? ໄມ່ເກີນ 10 ເຖິງ 15 ໂອເຄ ແຕ່ຖ້າເປີດມືດຽວໄດ້ເຖິງ 45 ໂອເຄ ແຕ່ທີນີ້ໂຮງຮຽນເຮົາ ແມ່ຈະໄມ່ເນັ້ນຕົງເປີດຫຍັງລູກ ໄມ່ເນັ້ນຕົງເປີດປະຕູລົມ ແມ່ຈະໄປເນັ້ນຕົງຫຍັງ? ສັດຫຍັງ? ສັດປັດລັດ ສັດປັດລັດກໍຄືປາຍນິ້ວໂປ້ງ ປາຍໃກ້ໆຫຍັງ? ອຸ້ງເລັບ ຕົງນີ້ຄືສັດ ສັດຫຍັງ? ສັດຫຍັງ? ໂຄນຕົງກາງ ປັດຫຍັງ? ໂຄນຕົງໃກ້ກະດູກໄມປາລາ ມາຈ້າ ມາຮຽນເສັ້ນສິບກັບການເກີດໂລກນຳກັນຈ້າ ພ້ອມກັບສາມເສັ້ນພິເສດ ສັນຕະຄາດ ປັດຕະຄາດ ລັດຕະຄາດ ສັນ ປັດ ລັດ ຄາດ ດັ່ງຊາຍ ປິງຄະລາ ຄືດັ່ງຟ້າ ສຸມາ ກາລະໄກ ແຂນແລະຂາ ສະຫະ ສະຫະລັງສີ ຄື ສາຍຂອງພວກເຮົາ ຖວາຍພະບາດຈາກຜູ້ຕັ້ງ ຄືຫູຊ້າຍ ຫູກາງ ຄືຫູຂວາ ສີ ທີ່ມີຄືດ້ານ ສຸຂຸມະ ຄືດ້ານຫຼັງ ຂອງພວກເຮົາມີ 10 ເສັ້ນເອີຍ ຂອງພວກເຮົາມີ 10 ເສັ້ນເອີຍ ເດີນາງເດີ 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 ຕຶງ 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 ໜຶ່ງ ສອງ ສາມ ອອນຊອນເຈົ້າຂອງເດ້ ການບ້ານເດີລູກເດີ ການບ້ານ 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 ຟັງຄຳວ່າການບ້ານ ເອົ້າ ມັນຄືບໍ່ຫັນຫາແມ່ ໂອເຄ ການບ້ານເນາະລູກເນາະ. ການບ້ານ ມື້ອື່ນເດີລູກເດີ ຟັງ ມື້ອື່ນ ເຕົາລີດ ເອົາທ່ອງໄວ້ ເຕົາລີດ ມັນຈະເປັນເຕົາລີດໄປຈົນເຖິງໜຶ່ງ ພໍເຖິງໜຶ່ງ ມືຈະແຫວະອອກແມ່ນບໍ່? ແລ້ວກໍເປັນ ຫ້າ ສີ່ ສາມ ສອງ ໜຶ່ງ ແລ້ວກໍໄປເຖິງສີ່ ລົງໄປປຸບເຖິງສີ່ຈິງໆ ຕະຫວັດເຂົ້າຫຍັງລູກ? ຕະຫວັດເຂົ້າຮັກແຮ້ ເສັ້ນໜຶ່ງຕົງມາປຸບ ໂອເຄ ເທື່ອທີສອງ ເປັນເຕົາລີດໄຖ ແຂນຕຶງຂຶ້ນໄປ ຕະຫວັດ ຊິດໆ ມືດຽວ ຂຶ້ນໄປ ຫົວໄຫຼ່ ໂອເຄ ຊິດໆ ມືດຽວ ຈາງ ຈາງໂປ້ງ ແຕ່ວ່າມືຫຍັງ? ມືແນບ ຂຶ້ນໄປປັບ ໄປເຖິງໜຶ່ງ ດຶງມືອອກ ຢູ່ທີ່ຫຍັງ? ຢູ່ທີ່ຫ້າ ດັນຂຶ້ນໄປ ຫ້າ ສີ່ ສາມ ສອງ ໜຶ່ງ ເຖິງຫຼັງແລ້ວ ຫຼັງມື ໂອບໍ່? ເທື່ອທີຫ້າ ເຖິງ ຫ້າ ສີ່ ສາມ ສອງ ໜຶ່ງ ກຣີດລົງມາ ພໍກຣີດປຸບ ມືປະສານ ສອກຖີບ ໂອເຄບໍ່? ມັນຈະຕັ້ງຫະນຸມານເດີລູກເດີ. ຍົກດ້ານຫະນຸມານ ຖີບ ຍົກດ້ານຫະນຸມານ ຖີບ ໂປ້ງວາງ ເລືອດໂຕອອກມາດ້ານຂ້າງ ຖີບ ສາມ ຫາ ຫ້າ ແລະ ໜຶ່ງ ຖີບຟັງຕົວເອງ ເລືອດຕົວຂຶ້ນດ້ານບົນ ຖີບ ໜຶ່ງ ຫາ ຫ້າ ສອງ ຍັງເປັນສະບັດຢູ່ ໜຶ່ງ ຫາ ຫ້າ ໂອເຄບໍ່? ຍັງເປັນສະບັດຢູ່ ນົບ ນົບໃສ່ ກ່ອນທີ່ຊິນົບ ເຮົາໄຫຼຈັ່ງຊີ້ກໍໄດ້ລູກ ເຮົາໄຫຼ ໄຫຼໜຶ່ງ ໄຫຼສອງ ໄຫຼສາມ ໄຫຼສີ່ ໄຫຼຫ້າ ແລ້ວບັດນີ້ໄຫຼມື ເນຍ ໃສ່ຕົງນີ້ນຳກໍໄດ້ລູກ ຕົງນີ້ຈະເປັນບໍລິເວນຂອງຫຍັງ? ຂອງສະບັດ. ບັດນີ້ຫົວແມ່ມືຖີບຈັ່ງຊີ້ກໍໄດ້ ລູກຈະໄປເຈີເຍີະມາກ ເຂົ້າໃຈວ່າຈະໄປເຈີເຍີະມາກບໍ່? ທ້ອງແຂນຖີບຈັ່ງຊີ້ກໍໄດ້ ຖີບໝູນແບບນີ້ກໍໄດ້ ໂອເຄ ແລ້ວກໍມາເປັນມືນົບ ນົບໄດ້ລັກສະນະແບບນີ້ ໜຶ່ງ ສອງ ສາມ ສີ່ ຫ້າ ຈຶບ ໜຶ່ງ ສອງ ສາມ ສີ່ ຫ້າ ຈຶບ ໂອເຄ ເສັດຮຽບຮ້ອຍ ແລ້ວກໍມືປະສານ ຂີດທີ່ບ່າ ຂີດຢູ່ບ່າ ຕອນນີ້ຈະຂຶ້ນມາເກນແລ້ວ ຕອນນີ້ຈະຂຶ້ນມາເກນແລ້ວ ໂອເຄເນາະ ພໍຂີດບ່າເສັດປຸບ ສົ້ນມືຂີດທີ່ບ່າ ຂີດທີ່ບ່າ ບັດນີ້ຈະເປັນດ້ານຊ້າຍຫຼືດ້ານຂວາກໍແຄ່ນັ້ນເອງ ໜູກໍໃຫ້ເຂົາເຈົ້າອຽງ ອຽງດ້ານໜຶ່ງ ໜູກໍເອົານິ້ວໂປ້ງມາທັບກັນ ຂີດຄືມື້ວານນີ້ ອີ່ຫຼ້າຂຽນຄືມື້ວານນີ້ບໍ່? ແລ້ວເອົາມືດ້ານນອກດັນ ແລ້ວກໍຂີດມືດຽວ ແລ້ວກໍຂຶ້ນໄປບີບ ບີບ ບີບ ແລ້ວກໍດຶງ ດີດ ໂອເຄ ໂອເຄບໍ່? ແລ້ວກໍທຳອີກຂ້າງໜຶ່ງເໝືອນກັນ ແລ້ວລູກກໍໄຫຼມາອີກຂ້າງໜຶ່ງ ພໍໄຫຼມາອີກຂ້າງໜຶ່ງ ລູກກໍເອົາທ້ອງແຂນກຣີດ ທ້ອງແຂນກຣີດ ໂອເຄ ແລ້ວກໍມືຈັບໃຕ້ ແລ້ວກໍເປັນສອກດຽວ ສອກດຽວ ສອກດຽວ ແລ້ວກໍຂຶ້ນຕຽງຄືເກົ່າ ປິດຜ້າ ປີກຜີເສື້ອ ມັນຈະມີເຍີະກວ່ານີ້ ດຽວມື້ອື່ນຄ່ອຍເບິ່ງ ແລ້ວກໍເປັນປີກຜີເສື້ອຂຶ້ນໄປ ມືປະກົບສະຫຼັບກັບລົງມາ ເປັນສົ້ນມືກົດ ປາຍມືຈິກ ຫົວແມ່ມືກົດລົງມາ ປູໄຕ່ ແມງມຸມຫຍິກ ຫຼັງມືເຄາະ ລອຍ ໂອເຄ ຕົບ ຈັບຂຶ້ນໄປ ດຶງ ດຶງຕົງບ່າ ແລ້ວກໍມາຈັບລູກຄ້າ ເປັນນອນຕະແຄງ ໂອເຄ ພໍນອນຕະແຄງປຸບ ກໍເຮັດນ້ຳໜັກມື ເຮັດນ້ຳໜັກມືຈາກລົງມາ ເປີດພາບ ລົງມາພຽບ ໂຍກ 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 ໂອເຄ ສອກຂີດ ຊິກແຊັກ ສອກຂີດ ແລ້ວແຂນຂີດ ອັນເດີມ ອັນເດີມ ໂອເຄ ເພາະສະນັ້ນການບ້ານເດີລູກເດີ ສຳລັບມື້ນີ້ ບາຍບາຍ ມື້ອື່ນຕິດຕາມຕອນຕໍ່ໄປ. ຕອນນີ້ຕິກຕອກບໍ່ຄະ? ອໍ ຂໍໂທດຫຼາຍໆ ຕິກຕອກຖືກແຮັກ ເພາະວ່າໄປເປີດທ້ອງ ພໍເປີດທ້ອງແລ້ວບັດນີ້ ມັນເຫັນຂາ ປິດສະເພາະແຄ່ຕົງນີ້ ຕິກຕອກກໍເລີຍບລັອກ ບລັອກໄວ້ 7 ມື້ຄ່ະ 7 ມື້ຕິດຕາມເດີຄ່ະເດີ ດຽວຈະເຂົ້າໃນຕິກຕອກແລ້ວ ແຕ່ວ່າຕອນນີ້ຈະຍັງໄລຟ໌ສົດຢູ່ໃນເຟສບຸກເນາະຄ່ະເນາະ. ສຳລັບມື້ນີ້ ບາຍບາຍ.